መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ውዛረት ዐድል ናይ ሖል ጌማም እንዴ ወዴት ዲብ በራምጅ ሰነት 2025 ሀድገት። እት አቅሊም ዐንሰበ ወራታት ደሓን እጅትማዕየት መዋጥኒን እግል ልተረድ ክምሰል ልትቀደም ተሐበረ። ዲብ ምዲርየት ሎጎ ዐንሰበ መሻረከት ሸዐብ ወአንፋር ቅዋት ድፋዕ ዲብ በራምጅ ዐማር ለትትሐመድ ክምሰልተ ተሐበረ። ምን አክባር ካርጅ፣ ሕኩመት ጫድ ዲብ ዐዳ እግል ልግበእ ልሙም ለዐለ ህጁም እርሃብ ክምሰል አፍሸለቱ ሐበረት። ሕኩመት ሀንገሪ ዲብ እትሓድ አውሮጳ ዩክሬን ሸክወት ቀደመት። ዲብ አሜሪካ ሸባብ ለበዝሐ ምን ቅዋት ወቅቶም ዲብ መትነፈዖት መትሐርካይ ተለፎን ክምሰል ለሓልፍ ተሐበረ ከላ። ምን አርእስ አክባር፣ ተፋሲል አክባር። ውዛረት ዐድል ዮም 9 ጀንዋሪ ዲብ አስመራ ቃዐት ኮንፈደራልየት ሸቃለ ኤሪትርያ ዲብለ ወዴቱ ናይ ሖል ጌማም ዲብ ሰነት 2024 ለሸቃ በራምጅ እንደ ጌመመት ዲብ በራምጅ ሰነት 2025 ሀድገት። ዲብላ መስኡሊን መሓክም አቃሊም፣ ፌርደት መታብዐት ቃኑን፣ መትምመት ቃኢዲን ወወካይል ክዳማት ስጅን ወተእዲብ ወብዕዳም ጀሃት ወመአሰሳት ለሻረከው ዲብ እጅትማዕ፣ ተቅሪር በራምጅ ወመሓክም፣ መክተብ መስኡል ቃኑን፣ ቅስም ክዳማት ቃኑን፣ በርናምጅ ሰነት 2025 ወምን ወኬን ክምሰልሁመ ዲጂታይ ብዝሔ ቅደይ መትነፍዖት ወእግሉ ለትጠወረ ሶፍትዌር ቀርበ። ወዚረት ፎዝየ ሀሽም ዲብለ አስመዐተ ከሊመት፣ እለ መስል እጅትማዓት እግል ትሉሉይ ንቃሽ ለለዐዝም ወለልትሐዜ ሀደፍ እግል ልስበቅ ለሰደ ክምሰልቱ እንዴ ሐበረት፣ ወራታት ዐድል እግል ልተረድ እብ ዓመት ንዛም ዐድል ዲብ ዐቅል፣ ሰዋልፍ ወገበይ መንበረት ሙጅተማዕ ለትአሰሰ እንዴ ገብአ፣ እግል ለአተላሌ ህዬ እብ ለትወቀለ ልሸቀ ዲቡ ለሀለ ክምሰልቱ አፍሀመት። ወዚረት ፎዝያ፣ እምበል እሊ ለሀለ መሕገዝ ዲብ ወግም እብለ አተ፣ እት ሰነት 2025 ወራታት ውዛረት እግል ዐብዮት ቀዋኒን እግል አፍገሮት ወአስፈዮት እዳራት ሰኔት ወአርዛቅ አዳም እግል ልትአከድ ወልትጠወር፣ መሻረከት ሙጅተማዕ እግል ትትወቀል፣ በራምጅ ወቀሎት ፋዝዓት እግል ልተረድ ክምሰልሁመ፣ ንዛም ቴክኖሎጂ እግል ልትጠወር ስታት ጽቡጥ ክም ሀላ ወደሐት። መሻረከት እብ ጀሀቶም፣ ንዛም ዐድል ሙጅተማዕ ለአሻረከ እግል ልግባእ ገብእ ለህለ ጅህድ ለለአትናይት ክምሰልቱ እንዴ አከደው፣ ለልትዋዘዖ ሐዳይስ ሰብ ምህነት ምስለ እብ ተጃርብ ለሸቁ እብ ለትወቀለ ለልትዓወኖ እቡ መጃል እግል ልጥፋሕ ለልብል ወአራእ ብዕድ ቀደመው። እተ አምዕል ጂኦ ሲያሰት ቀር አፍሪቅያ ለከስስ ሰምናር እግል መሻረከት ቀርበ። እት አቅሊም ዐንሰበ ደሓን እጅትማዕየት መዋጥኒን እግል አድመኖት ለገብእ ወራታት እግል ልተረድ ክምሰል ልትከደም፣ ዲብ ፈርዕ ውዛረት ዐመል ወመንገፎ እጅትማዕየት መስኡለት መንገፎ እጅትማዕየት አሰይዳ ገነት ሀብቴ ሐበረት። ዲብ ሰነት 2024 ዲብ ምዴርየት ሐመልማሎ፣ ዐድ ተከሌዛን፣ ሐልሐል፣ ገለብ ከረን ወዕላ በርዕድ እግል ዓይላት ሕጉዛት እብ ንዋይ ወየታይም አጀኒት እግል ለራዑ ህዬ፣ እብ ግሩሽ ወአላት ተጃረት አትሓደሮት ክምሰል ገብአ እግሎም፣ ክምሰልሁመ ሕጉዛም ደረሰ ሰነት እብ ግዲዳ ለልትነፈዖ እቡ አላት ምህሮ ክምሰል ተሀየበው ወደሐት። እብ ደረጀት አቅሊም እብ ዓመት ዝያድ ኦሮት ሚልዮን ናቅፋ ለልትዋገም ሰዳየት ሙጅተማዕ እግል ዓይላት ሹሀዳ፣ ዓይላት ሕጉዛት ወምስኩናም፣ ሰዳየት ዓፍሽ ወግሩሽ እግል ደረሰ፣ ክምሰልሁመ ሰዳየት ሐርስ፣ ሀረሞ፣ ዐጪድ ወአስነዮት አብያት ለለአትሐዝዮም ጀሃት ክምሰል ገብአ እግሎም አፍሀመት። ሰማን ምዴርያት ሕር ምን ክሽቦ እውጃት ክምሰል ህለያ ለሐበረት አሰይዳ ገነት፣ ብጹሕ ለህለ መትቀዳም እግል ልትሐፈዝ ወለሐቴ ታርፈት ለህሌት ምዴርየት ሐጋት እግል ተዐሬ አትፋዝዖት ወመሓደራት ልትሀየብ ክም ሀላ ሐበረት ከህሌት። ዲብ ሰነት 2024 ዝያድ 25 ሚልዮን ናቅፋ ሰዳየት እግል ዓይላት ሹሀዳ እብ ሕኩመት ትትደፋዕ ዲብ ህሌት፣ ዲብ ካርጅ ለነብሮ ኤሪትርይን ለነድአዋ ዝያድ 735 እልፍ ናቅፋ ህዬ፣ እግል 225 ለከስሰን ዓይላት ሹሀዳ ክምሰል ካፈለት ለሐብሬ ለአፍህም። እት ደንጎበ አሰይደ ገነት፣ እትለ ሰነት ምስል ክሎም መሽተርከት ሽቅል እብ መትዓዋን ለሔሰ ሽቅል እግል ልሸቄ ስታት ፋግር ክምሰል ሀላ አተንበሀት። ዲብ ምዴርየት ለጎ ዐንሰበ መሻረከት ሸዐብ ዲብ በራምጅ ዐማር ተሐመደ። ሙዲር ምዴርየት ሎጎ ዐንሰበ አሰይድ አብርሃም ሐጎስ ምስል ሙደራእ ወወካይል ሸዐብ 13 እዳራት ደሐየት እተ ወደዩ እጅትማዕ፣ መሻረከት ሸዐብ ወአንፋር ቅዋት ድፋዕ ዲብ በራምጅ ዐማር ለትትሐመድ ክምሰልተ ሐበረ። እብ ፍንቱይ ዲብ ሕፍዘት ማይ ወትርበት ሽቅየት ከዛናት፣ አጅሀዞት መሻርዕ ማይ ጽሩይ፣ ወራታት ሐርስ ወብዕድ መሻረከት ሸዐብ ወዴሽ ዲብ ሰነት 2024 ውቁል ክምሰል ዐለ እንዴ አሸረ፣ ዲብ ሰነት 2025 ከዛናት ለሸቅየ ደገጊት መዳሊተን እስፉያት ክምሰል ህለየ አፍሀመ። እብ መዓወነት ሸዐብ ወሕኩመት ዲብ ዐዲ ነአምን ለሸቀ ከዛን፣ ዲብ ደብሪ ወአብረሸቆ ድሉይ ለህለ መሽሩዕ ማይ፣ ክምሰልሁመ ዲብ እዳረት ደዋይሕ ምለዛናይ ለትበነ ከዛን ንኡሽ ሸዐብ ወዴሽ ዲብ በራምጅ ዐማር ለቡ መሻረከት ውቁል ለልርአ ክምሰልቱ አሰይድ አብርሃም እብ ተውሳክ ዋድሐ። ዲብ ምዴርየት ሎጎ ዐንሰበ ፈድል ለገብአ ወራታት ዐማር 76 ምእታይት ምን ሸዐብ ማይ ጽሩይ ሰቴ ክም ሀለ ወኪል ኤሪና ሐበረ። እግል መትመሞት ወመማቅርሐት ሽቅል ፈደሬሽናት ርያደት አቅሊም ዐንሰበ ተእሂል እዳራት ወመርሒት ተሀየበ። እግል ለገንሕ ተቅሪር ምን መንሱራ ዑስማን። ዲብ መዲነት ከረን 15 አንሳት ለልትረከቦ ቶም፣ እግል 58 መትምመት ወመመቅርሐት ጀሃት ፈደሬሽናት ርያደት አቅሊም ዐንሰበ ተእሂል እዳረት ወመርሒት ተሀየበ። እትሊ ዲብ መጃል እዳረት ለጸንሐ ፈሀም ድሁር እንዴ ትወቀላ፣ ዲብ ሐሶሳይ ርያደት እግል ልሸቄ ለአመማ ምን ዮም 2 እስክ ዮም 5 ጃንዋሪ ለተሀየበ ተእሂል ለሻረከው ምን ፈደሬሽናት ቮሊቦል፣ ባስኬትቦል ወኮበሪት እገር፣ አትሌቲክስ፣ ዐጀለት፣ ርያደት ዓዳት ክምሰልሁመ ምን አፍረዐት ተዕሊም አቅሊም ዐንሰበ ወምዴርየት ከረን አትፋዝዖት ወሐብሬ ክፈል ዴሽ 34 ለትወከለው ቶም። ለተእሂል አተረዶት እዳረት ወመርሒት ራቴዕ መትነፍዖት አርዛቃት ወመቅደረት አዳም፣ አላት ወግሩሽ፣ ናይ አትሳጅዖት ሰዋልፍ፣ ሓላት ድዋር ወአግቡይ እዳረት፣ አብሳር መትበሃሃል ወስታቲባት ወጌማም ለከምከመ ዐለ። ምን መደርሲን መምህር ዮሃንስ ስዩም እት ለሀበየ ሐብሬ፣ ሐዞት ለተእሂል እንዴ አሸራ፣ ደረሳ ለረክበው ድሩስ እብ ፍዕል እግል ልሽቀው ዲቡ እንዴ ትፋና፣ ሽቅል ሰኒ፣ ትሩድ መትነዛም ወመዓወነት መሽተርከት ጀሃት ዲብ ጠወሮት ወራታት ርያደት ሰኒ ምህም ክምቱ ሸርሐ። መስኡል ውሕደት ዓዳት ወርያደት ምዴርየት ከረን አሰይድ ሀይሌ አብርሃ እብ ጀህቱ፣ ቀደም እላማ ገበይ ጽብጠት ማል ወመምተለካት እብ ለከስስ ተእሂል ህዩብ ክም ዐላ እንዴ ሐበረ፣ ዶር ቅስም ዓዳት ወርያደት አቅሊም ዐንሰበ፣ አፍረዐት ርያደት አቅሊም ዐንሰበ ወምዴርየት ከረን፣ ክምሰልሁማ እዳረት መዲነት ከረን ዲብላ ልትነዘም ተእሂላት ሐመደ። ምዲር መዲነት ከረን አሰይድ ረዘነ አርአያ እት ለቀደመያ ከሊመት፣ ርያደት ፊራሮ ዐባይ ናይ ማል ለትጠልብ ክምተ እንዴ አሸራ፣ ዲብለ መጃል ለሸቁ ጀሃት መስኡልየት ዐባይ እንዴ ረፍዐው እብ ምራድ ውቅል እግል ልሽቀው ትፋነ። ዲብ ምዴርየት አፍዐበት እዳረት ደሕየት ናሮ እንስ ለህሌት መድረሰት ከታሪት መሻረከት አንሳት ዲብ ሰነት ድራሳ ሰነት 2024 ወሰነት 2025 ዲብ መምተይት እብ 12 ምእታየት ዐባ። ምዲርላ መድረሰት መምህር አሕመድ ሼክ ማሕሙድ እግል ኤሪና እተ ሀበየ ሐብሬ፣ እላ ዲብ ሰነት 2009 እብ በርናምጅ ዐረዮት ክዳማት ለአስተብዴት መድረሰት፣ ዲብ ሰነት 2016 እብለ ገብአ በርናምጅ መትካምካም 10 ድጌ ዲብ ንዙም አካዳምያይ ድሩስ ክምሰል አቴት ሐበረ። ዲብ ሰልፋይት ሰነት ዐደድ ደረሰ ሐድ 120 ለዐለ፣ እትለ መደት እለ እብ 150 ምእታይት እንዴ ወሰከ፣ ዲብ ሐድ 300 ክምሰል ዋቀለ ለሐበረ መምህር አሕመድ፣ እብ ፍንቱይ ዲብ ዐደድ አንሳት ለትርኤት ዐቦት ለትትሐመድ ክምሰልተ አፍሀመ። ስካን እብ ጀህቶም፣ ዲብ አካን ሐቴ እግል ልትከምከሞ ወመትናፋዕት መሕበራይ ክዳማት እግል ልግብኦ፣ ሕኩመት ለወዴቱ ጅሁዳት እንዴ ሐመደው፣ መሕገዝለ መድረሰት እግል አርህዮት እግል ልትከደም ትፋነው። ዲብ አሜሪከ ለነብሮ አንፋር ኤረትርዪን ዲብ ዲቨሎፕመንት ፋውንዴሽን እግል መድረሰት ሕጁባም አብርሀ ባህታ ሰዳየት ዐፍሽ ወደው። ለሰዳየት ዲብ ወራታት ደሪስ ወአድረሶት ሕጁባም ለሰዴ ውራቅ ብሬይል፣ ጥውር አላት ወጥባዓት ክምሰልሁመ አላት ለከምክም ክምሰልቱ ተአመረ። ለሽቅል ለሰለመው መመቅርሐትለ መድረሰት ፈድለ ገብአት ሰዳየት ሐምዴ ቀደመው። አንፋር ኤረትርዪን ዲቨሎፕመንት ፋውንዴሽን እት ዮም 3 ጃንዋሪመ እግል መድረሰት ቦርዲንግ ጠማይም ከረን ሰር ሚልዮን ናቅፋ ሰዳየት ግሩሽ ክምሰል ወደው ልዘከር። ሓይሳም መተቅብለትነ፣ አክባር ቀበት ዐድ ዲብለ እንዴ አትማምና፣ ዲብ አክባር ካርጅ እግል ንትዐዴ ቱ። ሕኩመት ጫድ እት ዮም 8 ጃንዋሪ ዲብ ዓሲመት እንጃሚና እግል ልግባእ ስታት ጋብእ እሉ ለዐለ ህጁም እርሃብ ክምሰል ፈሽላ ሐበረት። ለዲብ ድዋራት መክተብ ሕኩመት እግል ልግባእ ስቱት ለዐለ ህጁም፣ ሰላም ወአምን ለደውለት እግል ሐምረጎት ለአማመ ክምሰል ዐለ ለአሸረት ለሕኩመት፣ ዲብ ዴሽ ወቅዋት ድፋዕ እብለ ወደወ ዐመልየት ክምሰል ፈሽለ አፍሀመት ከሌት። እብለ ዐመልየት 19 እርሃብይን ዲብ ልትቃተሎ ስስ ክምሰል ተሓከረውመ እሙር ህለ። ሕኩመት ጫድ ወሱክ ህጁም እግል ትክራዕ ደባባት ወወሱክ ዴሽ ዲብለ መዲነት ክምሰል አትፈረረት ወሳእል እዕላም ሐበረ። ሕኩመት ጫድ ምስል ፈረንሳ ለጸንሐ እግለ እትፋቅያት ዐስከርየት ወአምን እተ ሐልፈ ወርሕ ጁላይ ሐቆለ ትበጠለ፣ ለደውለት እተ ሐልፈ ሌለት ዴሽ እግል ተአፍግር ክምሰል አስተብዴት እሙር ህለ። እምበል እሊ፣ ዴሽ ናይጄርያ ዲብ እንክር ቅብለት ዐዱ እትለ ዲብ እርሃብ ለትፈደዩ መርባት ዝያድ 34 እርሃብይን ክምሰል ቀትለ እት እሙር ህለ። እበ ዐመልየት ብዝሓም ምን ሙሰልሒን ክምሰል ተሓከረው ወናይ ሙምተለካት ከሳር ክምሰል ጀራመ አፍሀመ። ኢመስኩበት አምን መውዳዕ ጸሓይ አፍሪቅያ አርዛቃት እግል ደነኮት እብላ ገብእ መትአታታይ ካርጅ ዲብ ልትኬለም መጽእ ክምሰል ጸንሐ ናይ ቅሩብ ሙተቅብለት ለእሽሮ። ሕኩመት ሀንጋሪ ዲብ ዐደጋታት አውሮጳ ጃሪ እብ ለህለ መሕገዝ አዳለዮት ወቀላያት ዐውል ጠቢዕያታይ ጋዝ ዲብ እትሓድ አውሮጳ ዩክሬን ሸክወት ቀደመት። ወዚር ካርጀት ሀንጋሪ ፒተር ሲጃርቶ ዲብ ለአፍገረዩ ሸሬሕ፣ ዲብ ቃረት አፍሪቅያ ጃርየት ለህሌት ኢመስኩበት ጣቀት እብ ሰበብ እትሓድ አውሮጳ ዲብ ሩስያ ለወዴቱ ትሉሉይ ማኔዕ፣ ክምሰልሁመ ዩክሬን እብ ገበይ ሙምተለካታ ልትነዳእ ለጸንሐ፣ በህለት መምለከታ ልትነዳእ ለጸንሐ ጠቢዐታይ ጋዝ እግል ታብጥር እብ ለነስአቱ ቀራር ለጀረ ክምሰልቱ ሸርሐ። ቀላየት ወጠቢዐታይ ጋዝ መትጃገርለ እትሓድ ለለደዕፍ ወዲብ መዋጥኒን አውሮጳ መሻክል ክቡድ ለለመጽእ ክምሰልቱ ወዚር ፒተር እብ ተውሳክ ሐበረ። እብ መምለከት ዩክሬን እንደ ወደ፣ እስክ ድወል አውሮጳ ለልትነዳእ ጠቢዐታይ ጋዝ ሩስያ፣ እብ ሰበብ እብ ዩክሬን ምን ሰልፍ ሰነት 2025 እብ ተማሙ ሐቆለ ባጥረ፣ ዐውል ጠቢዐታይ ጋዝ ዲብ ዐደጋታት አውሮጳ እብ 20 ምእታይት ክምሰል ወሰከ ተቃሪር ለአፍህም። ድወል ሞዳዕ ጸሓይ እብ ሐርብ ዩክሬን እንደ አትመሳማሰ ዲብ ሩስያ ለወድየሁ መኔዕ፣ በሊስ ናይ እሊ ሩስያ ዲባ ድወል ትወድዩ ለጸንሐት ብዝሐ ተስዲር ጋዝ ክምሰል አንቀሰቱ ወዝቤ ወጠቢዐታይ ጋዝ ህዬ ወፕትሮል እብ ዕምለት ሩበል እግል ልግባእ ክምሰል ቀረረት ልትዘከር። ለምስዳር ዲብለ ደውለት ኢመስኩበት ክምሰል አትላ ዲብ ልትሐበር ጻንሕ ቱ። ዲብ አክር አምሪካ፣ ዲብ አምሪካ ዝያድ 50 ምእታይት ምን 13 እስክ 17 ሰነት ለዐማሮም ለባዝሐ ምን ወቅቶም ዲብ መትነፍዖት መትሐርካይ ተለፉን ወክዳማት መሕበራይ እትሳላት ክምሰል ለሓልፎ ሐዲስ ለፈግራ ድራሳት ሐበራ። እብ አሳስለ ዲብ ሰነት ዲብ 1391 ሸባብ አሜሪካ ዲብለ ገብአ ድራሳት ለባዝሐው ምኖም፣ ክም ፌስቡክ፣ ትዊተር፣ ኢንስታግራም፣ ስናፕቻት ላቱ መሕበራይ እትሳላት እብ ትሉሉይ ክምሰል ልትነፍዖ ተሐበረ ከላ። ዲብላ ድራሳት ወለፍ መሕበራይ እትሳላት ወብዝሔ መትነፍዖት ጥዉር ወመትሐርካይ ተለፉን፣ ዲብ ዓፍየት ወሐላት ዐውል አጀኒት ወዲብ ዕምር ብጽሕ ለህለው ለለአተልዩ መሻክል ዲብ ለትአስፍ ደረጀት ክምሰል ልትወቀለመ ተአመረ። ብዝሓት ድወል ዐለም መትነፍዖት መሕበራይ እትሳላት ዲብ አጀኒት ወሸባብ ለለመጽኡ ማመጽኡ ለህለ መሻክል እግል ልትከረዕ ለትፈናተ ምስዳር ዲብ ነስአ ክምሰል ጸንሐ ልትአመር። ሕኩመት አውስትራልያ መትነፍዖት ሕዱድ መሕበራይ እትሳላት ወተሐት 16 ሰነት ለዐመሮም ሸባብ ወአጀኒት እግል ለሸነኮት ለፈግረ ቃኑን ዲብ ወርሕ ኖቨምበር ሰነት 2024 እስብትቱ ክምሰልታ ልትዘከር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ደመም። አርእስ አክባር እብ ድግማን። ውዛረት ዐድል ናይ ሖል ጌማም እንደ ወዴት ዲብ በራምጅ ሰነት 2025 ሀድገት። እት አቅሊም ዐንሰበ ወራታት ደሓን እጅትማዕየት መዋጥኒን እግል ልተረድ ክምሰል ልትከደም ተሐበረ። እት ምዴርየት ሎጎ ዐንሰበ መሻረከት ሸዐብ ወአንፋር ቅዋት ድፋዕ ዲብ በራምጅ ዐማር ለትትሐመድ ክምሰልተ ሽሩሕ ሀላ። ምን አክባር ካርጅ፣ ሕኩመት ጫድ ዲብ ዐዳ እግል ልግባእ ለአመመ ህጁም እርሃብ ክምሰል አፍሸለቱ ሐበረት። ሕኩመት ሀንጋሪ ዲብ እትሓድ አውሮጳ ወዩክሬን ሸክወት ቅድምት ህሌት። ወዲብ አክር፣ ዲብ አምሪካ ሸባብ ለበዝሐ ምን ወቅቶም ዲብ መትነፍዖት መትሐርካይ ተለፉን ክምሰል ለሓልፉ ተሐበረ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።